ደለ ዲብ ህሌኩም ሰላመትነ ቃድረት ከበቶ ሓይሳም ወሓይሳት መታቅብላትና ምን እሊ እንዴ አትሌነ አክባር ለሰዓት ክንቀድም ቱ። ከእሰልፍ ለዐባይ አርእስ ለአክባር። ዲብ ባርንቱ ከደማት ተዕሊም ረውዳት ለከስስ ህድግ ገብአ። ዲብ አቅሊም ዐንሰበ ሳምን ርያደት ወዓዳት ናይ መዳርስ አንበተት። እሰንዕፌ ከደማት ዓፍየት ሰኒ ልትሀየብ ክምሰል ሀላ ትሸርሐ። ቻይና ዲባ ዝያረት ወደ ለሀላ ርኢስ ሩስያ ህድግ ክም ወደ ተሐበራ። ግብለት ኮርያ ዲብ አከዶት አምን ናይላ መንጠቀት ክም ልትከደም ተሐብር። ትርክ ወዮናን ዲብ አተረዶት ዕላቃት ህድግ ክምሰል ወደያ ተሐበራ። አዜ ምን አርእሱ ዲብ ተፋሲሉ እግል ንትዐዴ ቱ። ቀደም መድረሰት ረውደት ለልአቶ አጀኒት ፍገሪት ሰኔት ክምሰል ሰጅሎ ዲብ ዮም 11 ማዮ ዲብ ባርንቱ ዲበ ገብአ ተቅይም መታብዐት መአንብታይት ደረጀት ተሐበራ። ተፋሲል ናይ እሊ ከበር ሙሰ መሐመድ አድም እግል ልቀድሞ እግልናቱ። እተ መናሰበት ዲብ ሰነት 2023 ለገብአ ሕፍዝ ፍገሪት ደረሰ ዲብ ሳልሳይ ወሓምሳይ ፈስል ቀደም መድረሰት ረውደት ለአተው ደረሰ ፍገሪት ሰኔት ክም ሰጀለው ተአመረ። ዲብ ተዕሊም ዓም መዲር ፈሬዕ እምትሓን ወጠኒ ወጌማም ዶክቶረት ሐሊመ መሐመድ እተ ለሀበተ ሐብሬ፣ ሀደፍ ናይላ እግል ሓምስ መረት ገብእ ለሀላ ሕፍዝ፣ ገበይ ደሪስ ወአድረሶት ዲብ አደቀቦት ደረጀት እብ ዓመት መቅደረት ወፍገሪት ደረሰ ሳልሳይ ወሓምሳይ ፈስል እብ ፍንቲት እንዴ ተአመረ፣ ምስዳራት እግል ልትነሰእ ክምሰልቱ ወደሐት። ለሕፍዝ 22 ምን አቅሊም ጋሽ በርከ ለልትረከበ ዲበን፣ እብ ደረጀት ወጠን 83 መዳርስ ክምሰል ወክል እንዴ ሸርሐት ህዬ፣ አስክ እላ ጅህድ ትሩድ ለለአትሐዝዩ ክምሰልቱ ወደሐት። ለእግል ደረሰ ለልትሀየብ እምትሓን ዲብ ህግየ እም፣ ሕሳብ ወእንግሊዝ ለረከዘ ክምሰል ዐለ እንዴ ሸርሐት ዶክቶረት ሐሊመ፣ ለበዝሐ ዕልብ ደረሰ ወመዳርስ ዲብ ብሩር ለህለው ክምሰልቶም እንዴ ሸርሐት፣ አብካት ተዕሊም ዲብ ብሩር ባጽሐ ለሀለ ደረጀት ለወዴሕ ክምሰልቱ እንዴ ሐበረት፣ ምስል እተ ለሐልፈት ሰነት ልትመጣወር እንዴ ሀላ፣ ምን ረውደት ለልትዐደው ደረሰ ተቅይር ሰኒ ለአመጽኦ ክምሰል ህለው አከደት። መስኡል ተዕሊም ፈረዕ አቅሊም ጋሽ በርከ መደርስ መሐመድ ዐሊ እብራሂም እብ ጀሀቱ፣ ለሕፍዝ ፍገሪት ደረሰ እግል ወቀሎት ወመቅደረት መዳርስ እግል ዓበዮት፣ እብ ሰበትላ እግል ልትነሰእ ለወጅቡ ምስዳራት ለወዴሕ ክምሰልቱ እንዴ አሸረ፣ ረውዳት እህትማም እግል ልትሀየቡ ክምሰል ወጅብ አትፋቀደ። እት ውዛረት ተዕሊም መስኡል ፈሬዕ መሻሬዕ መደርስ መብርሀቱ ጊለጋብር እብ እንክሩ ህዬ፣ ለሕፍዝ ምስል ብዝሐ መታክል ፍገሪት ትትረከብ ምኑ ክምሰል ህሌት እንዴ ወደሐ፣ ለከስሳ ጀሀት ምስዳር እግል ትንሰእ ክምሰል ሰዴ ወፈዓልየት ናይለ በርናምጅ ራፍዓት ለህለየ መአሰሳት ምስዳር እግል ልንሰአ አትፋቀደ። እብ ደረጀት አቅሊም ዐንሰበ ለአትነዘመት ሳምን መዳርስ ዓዳት ወርያደት ረስሚ ትከሰተት። እሊ ለከስስ ተፋሲልመ ሓለ ሐሰን እግል ልቀድሞ እግልናቱ። ለጅግራ ኩረት እግር፣ ቮሊቦል፣ ባስኬትቦል፣ ሰዓይ ክምሰልሁመ ዓዳት ወፈን ለከምክም ወራታት እብ ሓክም አቅሊም ዐንሰበ ሰፊር ዐብደላ ሙሰ ትከሰተ። እተ አስክ ዮም 17 ለአተላለ ሳምን፣ እት ሰዕ ምዴርያት ምና ለህለያ ሐድ 400 መዳርስ ለትፋገረው ዝያድ 1600 ደረሳ ወሙደርቢን እግል ልሻርኮ ዲባቱ። መስኡል ፈርዕ ተዕሊም አቅሊም ዐንሰበ ሙደርስ ክፍላይ ዐንደሚካኤል፣ ለሳምን እት አያም ሕርየት ገብእ ሰበት ህሌት፣ እብ ክሉ ጀዋንባ እት ወግም ለአቴት ክምሰልታ እንዴ ሸርሐ፣ ውዛረት ተዕሊም እብ ድቅብ ጸብጠታ ክም ህሌት ወደሐ። መስኡለት ውሕደት ዓዳት፣ ርያደት ወዓፍየት ደረሳ አሰይዳ ትዕግስት መሐሪ እብ ጀህታ፣ ለጅግራ ምን መዳርስ እንዴ ትበገሳ እት ምዴርያት ክም ሐልፋ እንዴ አሸረት፣ ለከስሰን ጀሃት እት ዐውቴ ለበርናምጅ ዶሮም እግል ልቀድሞ ትፋኔት። እስብዳልየት ሰንዓፌ ካፈ አላት ወመቅደረት አዳም እንዴ ተዐንደቀት ታመት ክድመት ተህይብ ክምሰል ህሌት ወደማነት ዓፍየት ምጅተማዕ ዲበ ዶረ ትቀድም ክም ህሌት ተሐበረ። ሜዲካል ዳይሬክተር ናይለ እስብዳልየት ዶክተር አታክልተ ሐጎስ፣ እስብዳልየት ሰንዓፌ ተህይብ ለህሌት ከደማት ፍገሪት ናይላ ዲብ መጃል ዓፍየት እብ ዓመት መቅደረት አዳም እብ ፍንቲት ገብእ ለሀለ ጅህድ ክምሰልቱ እንዴ ሐበረ፣ እትሊ ወክድ እሊ ዘመናይ አላት ለቦራቶሪ፣ ኤክስሬይ፣ ኦልትራሳውንድ፣ አምራድ ከሽፍ ለልትርኤ እቡ፣ ናይ ቲቢ ወኤችአይቪ ኤድስ ክምሰልሁመ ሕማማት ዕንታት ወአንያብ እንዴ ዳላ ክድመት ተህይብ ክምሰል ህሌት አፍሀማ። መጥመጦረት ህይቡ ከደማት ፈዛዐት ምጅተማዕ ዲባ ለለዐደ ወለኢለዐደ ሕማማት ክምሰልሁመ ዓዳት ወለመድ ዴራይ እግል ልሸነክ ጅህድ ገብእ ክምሰል ሀላ እንዴ ሐበራ፣ ከም ፍገሪቱ መትናፍዖት ዲብ መአሰሳት ዓፍየት ዲብ ዘይድ መጽእ ክምሰል ሀላ እብ ተውሳክ አፍሀማ። መስኡል እዳረት ለእስብዳልየት አሰይድ ሀይለ ምካኤል ሐጎስ እብ ጀሀቱ፣ ለትሀየብ ለሀለ ከደማት እግለ ዲብ እስብዳልየት ዐዲ ቀዬሕ፣ ደቀምሐሬ ወአስመረ ካልቆ ለዐለ ጨቅጥ ክምሰል አቅለለዩ ተሐበራ። ሰብ ምህነት ወብዕዳም ሸቃላ ለህዩብ ለህለው ከደማት እንዴ ሐመደ ህዬ፣ ለሳድፍ ሕዴ እግል ልትመም ሽቁል ትሩድ ልሻቀ ክም ሀላመ ሐበራ። እስብዳልየት ሰንዓፌ ሐምስ ደካትራ ወሰብዓ መቅደረት ዓፍየት ክምሰል በዲባ ልትአመር። ዮም 14 ማዮ ዲብ አስመራ ደዋዬሕ ፈርሸት እክል ወመአሰሰት ጣሑነት ለአሳደፈ ነድ እብ መዓወነት ወሕዳት መቅሰነት እሳት ሸዐብ ወብዕዳም ጀሃት ሐን መራቀበት አታ። እበ ብቆት ዲብ አርወሐት አዳም ለጀሬት ከሳር ምንመ ይህሌት፣ ዲብ ዐፍሽ ላኪን ከሳር ክምሰል ጀሬት መስኡል ፈሬዕ ቃኑን ወንዝም አቅሊም ምግብ ኮሎኔል ተስፋ ምካኤል ተስፋጽዮን ሐበራ። እበ ነድ ኦሮ ጀነሬተር ወሰለስ ጣሑነት ናይ እክል ነዶ ዲብ ህለው፣ ዲብ መብና ናይለ መአሰሳትመ ከሳር ክም ጀሬት ተሐበራ። እት ካልኣይ መርከዝ ፖሊስ መስኡል ዳፍዖት ጀራይም አዶንጎ መሐመድ እብ ጀሀቱ፣ ለሰበብ ናይላ ብቆት ዲብ ተሐቂቅ ምንመ ሀላ፣ ምስል ጃዝ ወከህረበት ለልትጻበጥ ኢመትአያስ እግል ልግባእ ክምሰል ቀድር ሸርሐ። እግል አቅሰኖት ለነድ ወሕዳት መቅሰነት እሳት ሰለስ ቢምቦሪ ክምሰል ትናፍዐው ለትረከበት ሐብሬ አትአመረት። ከበር እስትሽሃድ። ገዲም ምናድል ሌተናል ኮሎኔል አቶ ብርሃን ቦክረጼን አብርሃ አተወ ምን ዮም ዲብ ዮም 13 ማዩ ዲብ 68 ሰነት ዕምሩ እብ ሕማም አስተሽሀዳ። እት ወሬሕ 7 ሰነት 1975 ዲብ ዴሽ ሸዕቢ ተሕሪር ኤረትርያ ለተሓበራ ምናድል አቶ ብርሃን ቀደም ሕርየት ዲብ ሀይአት ተድሪብ ዴሽ ሐርብ ወወሕዳት አስልሐት ክቡድ ምን ዓዲ ጅንዲ አስክ ቃእድ ፈሲለት ሐቆ ሕርየት ህዬ ሰልፍ ዲብ ውሕዳት አስልሐት ክቡድ አስክ ቃእድ ብርጌድ ምን ሰነት 2015 ህዬ አስክ አምዕል እስትሽሃዱ ዲብ መክተብ መርከዚ ሀይአት መከናይዝድ 74 እንዴ ትየመማ እግል ሸዐቡ ወወጠኑ መሰባል ለከድማ ምሔርባይ ቱ። ሸሂድ ሌተናል ኮሎኔል አቶ ብርሃን ቡክረጼን በዐል ፈራዕ ወአርበዕ ዋልድ ቱ። ዓደት ቀብሩ ዮም 14 ማዮ ሰር አምዕል ዲብ መቅበረት ሹሀዳ አስመረ ተመት። ውዛረት ድፋዕ ሀይአት መከናይዝድ 74 እብ እስትሽሃድ ሌተናል ኮሎኔል አቶ ብርሃን ቡክረጼን ለሐዘነ ዲብ ሸሬሕ፣ እግል ዓይለቱ ናይ ግድለ መልህያሙ ወመሻቂቱ ኤማን ወሰብር ለሀበኩም ትብል። ከሓይሳም ወሓይሳት መታቅብለትና ሐቆለ መትዐደይት ህዬ ዲብ አክባር ካርጅ እግል ንትዐዴ ብኩም ቱ። ርኢስ ሩስያ ቭላድሚር ፑቲን ዮም 16 ወ17 ማዮ ዲብ ቻይና ዝያረት እንዴ ወዳ፣ ምስል ርኢስ ሺ ጂንፒንግ ወብዕዳም ሰብ ሰልጠት ናይለ ሕኩመት ክምሰል ለሀድግ ተሐበራ። በዐል ንሳል ውዛረት ካርጅየት ቻይና ማላ ዲብ ዮም 14 ማዮ ዲብ ሀበዩ ሸሬሕ፣ ርኢስ ፑቲን እግል ሓምሳይት መረቱ ምን ልትሐሬ ወሐር እግል ሰልፍ ኢነት ዲብ ቻይና ዝያረት እንዴ ወዳ፣ እት ዕላቃት ክልኤ ለድወል ብጽሕት ለህሌት ደረጀት እግል ልድሌ ክምሰልቱ ተሐበራ። ከም ክፋል ናይላ ዝያረት ክልኢቶም ለሜርሐት እትሓድ ሶቭየት ዲብ ሰነት 1949 እግል ጀምሁርየት ቻይና አምር ናይላ ሀበቱ ፊቃዶ ዕልብ 75 ሰነት እግል ለዓይዶ ክምሰልቱ ሸርሐ። ርኢስ ፑቲን ዲብ ወሬሕ ፌብርዋሪ ሰነት 2022 ዲብ ቤጂን ምስል ርኢስ ሺ ጂንፒንግ እንዴ አምሐበራ ዲብ ዕላቃት ድወሎም ወእትፋቅያት መዓወነት እትፉቃም ክምሰል ዐለው ለልትፋቀድ ቱ። ግብለት ኮርያ ዲብ አድመኖት አምን መንጠቀት ኤስያ እግል ትትዓወን ጀምሁርየት ቻይና ትላኬት። እሊ ሸርሕ እሊ ለተሀየባ ውዘራእ ካርጅየት ክልኤ ለደውለት ዲብ ዮም 13 ማዮ ዲብ መዲነት ቤጂን እተ ወድው ህድግ ቱ። አምን ናይላ መንጠቀት እብ መዓወነት አንፋር ድወል ሌጠ ክምሰል ልትአከድ ለሸርሐ ወዚር ካርጅየት ቻይና ዋንግ ዪ፣ ግብለት ኮርያ ዲበ ቀድየት ዶረ እግል ትቀድም ሊከ ቀደማ። ቻይና ለበዲበን ድወል ኤስያ፣ ግብለት ኮርያ እግል መትአታታይ አሜሪካ በክት ከልቅ ክምሰል ህሌተን ለልሐምያ። ትርክ ወዮናን እግል አተረድጎት ዕላቀት ዲፕሎማስየት ወእቅትሳድ ክምሰል ሻቅያ ሸርሐያ። ክልኦት ሜርሐት ናይላ ድወል ርኢስ ጠይብ ረጀብ ኤርዶጋን ወርኢስ ውዘራእ ኪርኮያስ ማትሶታኪስ ዲብ ዮም 13 ማይ ዲብ መዲነት አንቀራ ቱርክያ ዲባ ወደው እሊ ለመስል ህድግ መትፈናታይ እግል ተጠውር ዕላቀት እግል ልክራዕ ክምሰል ኢወጅብ አፍሀመው። ክልኢቶም ለሜርሐት ዲባ ሐልፈት ሰነት ዲብ ዮናን ዲበ ወደው ህድግ፣ እት ጠወሮት ትጃረት፣ ጣቀት፣ ተዕሊም፣ ቴክኖሎጂ፣ ስያሐት ክምሰል አተፈቀው ለልትፈቀድ ዲብ ገብእ፣ እግል ፈዓልየቱ ክምሰል ሸቁመ ፈርሐው። እትሊ ወክድ እሊ፣ ሐድ 5 ቢልዮን ዶላር እግል ለሀላ ናይ ሰነት መትባዳል ተጃረት፣ ዲበ መጽእ 5 ሰነት እብ ዕጹፋት ክምሰል ወስክ አትአመረው። ክልኢቶም ለሜርሐት ዲብ ቀድየት ቃዛ ክም ሀድገውመ ልትዋደሕ ሀላ። ክልኤ ለደውለት ዲበ ሐልፈየ 10 ሰነት እብ ውሑደ ሐምስ ኢነት እት መትሐዋራር ሐርብ ክምሰል አተያመ ለልትአመር ቱ። ካግድም ሓይሳም ወሓይሳት መታቅብላትና አክባር እንዳ አትመምና እንዴ ንሳረሕ ምንኩም፣ አርእስ አክባር እግል ነአትፋቅደኩም። ዲብ መዲነት ባሮንቱ እት ከደማት ረውዳት ወመአንብታይት ህድግ ገብአ። እት አቅሊም ዐንሰበ ሳምን ዓዳት ወርያደት ረስሚ ትከሰተት። እስብዳልየት ሰንዐፌ ከደማት ዓፍየት ሰኒ ተህይብ ክም ህሌት ተሐበራ። ርኢስ ሩስያ ዲብ ቻይና ዝያረት ክምሰል ወደ ተሐበራ። ግብለት ኮርያ ዲብ አከዶት አምን ኤስያ እግል ትክደም ሊከት ቀደመት። ቱርክያ ወዮናን ዲብ አተረዶት ዕላቀተን ክም ሀድገያ ትሸርሐ። ካግድም ሓይሳም ወሓይሳት መታቅብላትና ለእግል ዮም ዱሉይ ዐለ አክባር እትለ ታምም ሀላ። ምስለ ተሌ በራምጃትና ንሐድገኩም።